ཆོས་གྲོགས་ལྷན་རྒྱས་ཚང་མ་ལ་ཕི་ཏོག་བདེ་ལེགས་ཞུ་ཅེས་དང་མཉམ་དུ་དེ་ནས་དེ་རིང་ང་ཏོག་གི་སྤྱོད་འཇུག་གི་ཕྱག་དཔེ་མཚམས་སློབ་ཚན་ནི་མཚམས་པོ་ནས་ཡང་སྐྱོར་ཤོ་ལོ་ཀ་གཉིས་ཞུ་བ་ཡོད། དེ་ནས་ཏོ་ཞུ་དགོས་ཤེས་སི་རྒྱུ་མཚན་པོ་ཅི་ཡིན་ཞུ་བ་མཉམ་པོ་དེ་ནས་ཚང་མས་མཁྱེན་ནོག་སྤྱོད་འཇུག་གི་ཕྱག་དཔེ་ལ་དེ་ནས་ལེའུ་10་འདུག་ག་ལ། དེ་ནས་ལེའུ་10་སོང་པ་ཟེར་ནས་དེ་ནས་མ་རྒྱས་པའི་གི་ནང་ཏོ་སོང་པ་ཟེར་ནས་ཆོས་གྲོགས་མང་པོ་ཞིག་ག་སེམས་འཚེར་ཙོགས་ཡོངས་ཏེ་དེ་ནས་རྒན་ལགས་ད་ཡི་སྤྱོད་འཇུག་གི་དཔེ་ཆ་ནམ་ཞིག་ཚར་ཤེས་ནོག་ཟེར་རེ་དེ་ཟུག་ག་དེ་ནས་ཞུ་མཁན་འདུག་ག་ལ། ཏོ་བདེན་པའི་ཡིན་ནོག་དེ་ནས་ཤོ་ལོ་ཀ་གཉིས་ཅིག་བཞི་རེ་ཟེར་དེ་ཟུག་ཞུ་འདུག་པ་ཡིན་ན། གཅིག་གཉིས་ཅིག་ཞུ་འདུག་པ་ཡིན་ན་དེ་ནས་ལས་སླ་མོ་ཚར་ཤེས་ཅན་ཅིག་མ་ནོག་པ། ཏོ་སོང་པ་ཟེར་ནས་དེ་ནས་དུས་ཚོད་དེ་ཐོབ་པ་ཡོད་ན་དེ་ནས་ཡང་ང་ཕི་ལ་ཡང་དེ་པ་རེ་ཞུ་ཅེས་ཟེར་དེ་ཟུག་གི་བརྩོན་འགྲུས་ཅོ་ཅེས་ཡིན། ད་རྡོག་རྡོག་པོ་བཅོས་པ་ཡིན་ན་དེ་ནས་དེ་རིང་གི་སློབ་ཚན་ཕི་ཏོག་གི་སློབ་ཚན་པོ་ལ་ཤོ་ལོ་ཀ་དེ་ནས་56་པ་དང་57་པ་གཉིས་ཀ་ཞུ་ཅེས་ཡིན། དང་པོ་56་པ་ཞུས་པ་ཡིན་ན། དེ་ལས་གཞན་ཡང་མཆོད་པའི་ཚོགས། རོལ་མོ་དབྱངས་སྙན་ཡིད་འོང་ལྡན། སེམས་ཅན་སྡུག་བསྔལ་སིམ་བྱེད་པའི། དྲི་རྣམས་སོ་སོར་གནས་གྱུར་ཅིག་ཞུ་རུ་ག་ལ། ཡུལ་དོན་དག་པོ་ཅི་ནོག་ཞུ་མཉམ་པོ། དེ་ལས་གཞན་ཡང་ཞུ་རུ་ག་ལ། དེ་ལས་གཞན་ཡང་ཞུ་མཉམ་པོ་ལྟ་ག་དེ་ནས་ང་ཏང་མཆོད་པ་མ་མང་པོ་ཕུལ་ལ་ཟེར་ས་ལ། དེ་ནས་མཆོད་པ་མང་པོའི་ནང་ལོགས་ཀ་ཅི་ཕུལ་ཀྱག་ཞུ་མཉམ་པོ་ཁྲུས་ཁང་ཟེར་མཁན་དང་། ཁྲུས་གསོལ་ཆ་སའི་ཁྲུས་ཁང་དེ་ན་ཙོགས་ཀ་ན་བཟའ་རྒྱན་དེ་ན་ཙོགས་ཀ་བྱུག་པ་མེན་ཏོག་ཞལ་ཟས་སྣང་གསལ་ཡང་ན་སྒྲོན་མེ་ཧ་ལ་དེ་ན་ཙོགས་ཀ་གཞལ་མེད་ཁང་ཕུལ་ཆ་དང་གདུགས་ཕུལ་ཀྱག་ག་ལ། དེ་བར་བ་དེ་ནས་ང་ཏང་ཅི་ནོག་ཞུ་མཉམ་པོ་མཆོད་པ་སྣ་ཁ་12་ཤིག་ཕུལ་ཚར་ནོག 12་ཟེར་ར་11་ཕུལ་ཚར་ནོག་ག་ལ། ད་མཆོད་པ་སྣ་ཁ་11་པོ་ཕུལ་ཚར་ཤེས་པོ་ཏོ་ལ་དེ་ནས་རོལ་མོ་ཁྱེར་རེ་དེ་ལས་གཞན་ཡང་ཟེར་རེ་དེ་ནས་སོ་སོ་ན་ཕིང་དགོས་ཤེས་རྒྱུ་མཚན་པོ་ཅི་ནོག་ཞུ་མཉམ་པོ། དེ་ནས་ལྟ་ག་ཕུལ་མཁན་པོ་མང་ཆེ་ཉེར་སྤྱོད་དེ་མཆོད་པ་ཙོགས་ཤིག་ནོག་ཉེར་སྤྱོད་ཀྱི་མཆོད་པ་ཞུ་མཉམ་པོ་ཉེ་བ་ཟེར་མཁན་པོ་ལུས་དང་ཉེ་མོ། སྤྱོད་པ་ཟེར་ན་ལུས་ལ་སྤྱོད་ཆ་ཅན་ཅིག་དཔེ་ཙོགས་ཤིག་ཡིན་པ་ན་ཁྲུས་ཕུལ་ཆ་དང་ན་བཟའ་གསོལ་ཆ་དང་རྒྱན་ཕུལ་ཆ་དང་བྱུག་པ་དང་། དེ་ན་ཙོགས་ཀ་མེན་ཏོག་ཟེར་མཁན་དང་དེ་ན་ཙོགས་ཀ་སྤོས་དང་ཞལ་ཟས་ཟེར་མཁན་ཚང་མ་ང་ཏང་ལུས་ལ་དེ་ནི་ཉེ་བར་སྤྱོད་པ་དང་ལུས་སི་བེད་སྤྱོད་བཏང་ཆ་ཅན་ཅིག་སོང་པ་ཟེར་ནས་ཉེར་སྤྱོད་ཀྱི་མཆོད་པ་ཞུས་ཏེ་ནོག་ག་ལ། དེ་ནས་དག་ས་ང་ཏང་རོལ་མོ་ལ་དེ་ནི་དེ་ལས་གཞན་ཡང་ཟེར་མཉམ་པོ་ཁོ། རོལ་མོ་ཁྱེར་རེ་ལུས་ལ་བྱུག་ཆ་ཞིག་ཅང་མ་ནོག་གོན་ཆ་ནི་ཅང་མ་ནོག་འདོན་ཆ་ནི་མ་ནོག་ག་ལ། ཏོ་སོང་པ་ཟེར་ནས་དེ་ལས་གཞན་ཡང་ཟེར་ནོག་ག་ལ། ད་དེ་ལས་གཞན་ཡང་ཅི་ཕུལ་ཆ་ཡོད་ཞུ་མཉམ་པོ་དེ་ནི་ང་ཏང་རོལ་མོ་ཕུལ་ཆ་ཡོད་ཞུས་ཏེ་ནོག་པ་ལ། དེ་ལས་གཞན་ཡང་མཆོད་པའི་ཚོགས་ཟེར་མཉམ་པོ་དེ་ནི་མཆོད་པ་མ་མང་པོ་གི་དེ་ནང་ནས་ཅི་ཡང་རོལ་མོ་ཟེར་འདུག་ག་ལ། རོལ་མོ་ཞུ་མཉམ་པོ་ཅི་ནོག་ཞུ་མཉམ་པོ་དེ་ནི་ང་ཏང་རོལ་མོ་ལ་ཅི་ད་ང་ཏང་སྒྱུ་རྩལ་64་ཡོད་ཀྱག་པ། དེ་ནི་རོལ་མོའི་སྒྱུ་རྩལ་64འི་ནང་ལོགས་རོལ་མོ་ཁོ་རང་པོ་ལ་ནི་བྱེ་བྲག་མི་འདྲ་བ་ང་ཏང་18་ཅིག་ཡོད་དེ་ནོག་ག་ལ། དེ་ནི་ད་དེ་ནང་ནས་དེ་ནི་ང་ཏང་ཅི་ཕུལ་ན་འདྲེ་ནོག་ཞུ་མཉམ་པོ་མང་ཆེ་དེ་ནི་ང་ཏང་དུས་རྒྱུན་དུ་ཟེར་མཁན་རྔ་ཟེར་མཁན་ཙོགས་དང་སྦུག་ཟེར་མཁན་ཙོགས་དང་སིལ་སྙན་ཟེར་མཁན་ཙོགས་དང་པི་ཝང་ཟེར་མཁན་ཙོགས། ད་དེ་ཙོགས་སི་དེ་ནི་སྒྱུ་རྩལ་པོ་ཚང་མ་ཅི་ནོག་ཞུ་མཉམ་པོ། དག་ས་ཕུལ་ཆ་ཅན་མཆོད་པའི་ཚོགས་ཞུས་ཏེ་ནོག་ག་ལ། དེ་ལས་གཞན་ཡང་མཆོད་པའི་ཚོགས་ཞུ་ཅེས་པོ་ཏོ་ནོག་པ། ད་རོལ་མོ་དབྱངས་སྙན་ཟེར་མོ་རོལ་མོ་དང་མཉམ་པོ་དེ་ནི་དབྱངས་སྙན་པོ། ཡིད་འོང་ལྡན་ཟེར་མཉམ་པོ་དེ་ནི་ད་རོལ་མོ་ལ་སོགས་པའི་དེ་ནི་མཆོད་པའི་ལྷ་མོ་རོལ་མོ་བཏང་མཁན། མཆོད་པའི་ལྷ་མོ་ཡིད་དུ་འོང་བ་དེ་དང་མཉམ་དུ་ཞུས་ཏེ་ནོག་ག་ལ། རོལ་མོ་དབྱངས་སྙན་ཡིད་འོང་ལྡན་ཟེར་མཉམ་པོ་རོལ་མོའི་དབྱངས་དང་མཉམ་པོ་མཆོད་པའི་ལྷ་མོ་ཚང་མ་ཡང་དེ་ནི་ང་ཏང་ཕུལ་ལེ་ཞུས་ཏེ་ནོག་ད་དེ་ནི་ཡུལ་ལ་དེ་ནི་རོལ་མོ་ལ་བྱེད་ལས་ཅི་ཡོད་ཀྱག་ཞུ་མཉམ་པོ་ཁོའི་ལས་ཀ་ཅི་ཡིན་ནོག་ཅོ་ནོག་ཞུ་མཉམ་པོ་སེམས་ཅན་སྡུག་བསྔལ་སིམ་བྱེད་པའི་ཟེར་དུག་ག་ལ། དེ་ནི་རོལ་མོ་ཕུལ་ལ་མཉམ་པོ་དེ་ནི་ནམ་མཁའི་མཐའ་ལས་གྱུར་པའི་སེམས་ཅན་ཐམས་ཅད་ཡང་ན་དེ་ནི་ང་ཏང་ནམ་མཁའི་མཐར་ཐུག་གྱུར་པའི་སེམས་ཅན་ཚང་མའི་དེ་ནི་སྡུག་བསྔལ་པོ་དེ་ནི་སེལ་གྱིས་ཞུས་ཏེ་ནོག་དང་པོ། སེམས་ཅན་སྡུག་བསྔལ་སིམ་བྱེད་པའི་ཟེར་དུག་ག་ལ། ཚིག་ཁོ་རང་ལྟ་ན་དེ་ནི་སྡུག་བསྔལ་པོ་ཐིམ་ཞིག་ཟེར་མཁན་ཙོགས་ཤིག་གོ་ཆེ་རུག་ག་ལ། དོ་མ་ནོག་སྡུག་བསྔལ་པོ་སེལ། སིམ་ཅེས་པོ་ཅི་ནོག་ཟེར་ན་བདེ་བ་སིམ་ཅེས་ཞུས་ཏེ་ནོག་ག་ལ། དེ་རོལ་མོ་ལ་ཅི་ཡོད་ཀྱག་ཞུ་མཉམ་པོ། དེ་ནི་སེམས་ཅན་གྱི་སྡུག་བསྔལ་སེལ་ཅེས་དང་བདེ་བ་དེ་ནི་སེམས་ཅན་ཀུན་ལ་ཐིམ་ཅེས་ཟེར་དེ་ནི་ལ། ཁོའི་དེ་ནི་ཁྱད་ཆོས་པོ་ཏོ་ཡོད་ཀྱག་ཟེར་ནོག་ཏོ་ལ་ནུས་པ་ཧ་ལ། དེ་ཙོགས་སི་དེ་ནི་རོལ་མོའི་མཆོད་པའི་ཚོགས་དེ་ནི་སྤྲིན་གྱི་ཕུང་པོ་ཙོགས་དེ་ནི་མང་པོ་ཁྱེར་རེ་ཟེར་ནོག་དེ་ནི་དྲི་རྣམས་སོ་སོར་གནས་གྱུར་ཅིག་ཞུ་མཉམ་པོ། དེ་ཙོགས་སི་དེ་ནི་མཆོད་པ་ཚང་མ་དེ་ནི་ཕྱོགས་བཅུ་ཡི་རྒྱལ་བ་སྲས་བཅས་ཐམས་ཅད་ལ་དེ་ནི་དུས་རྒྱུན་མི་འཆད་པར་ནམ་ཡིན་ན་དེ་ནི་ཁོང་གི་མདུན་ལ་དེ་ནི་ད་རོལ་མོའི་སྐད་དང་དེ་ཚང་མ་གནས་པར་གྱུར་ཅིག་ཟེར་དེ་ནི་རོལ་མོའི་ད་ཕུལ་ཅེས་སི་དེ་ནི་རོལ་མོ་ཕུལ་ལ་མཛད་དེ་ནོག་ཡ་ལེ། ད་དེ་སྟིང་པོ་ནས་དེ་ནི་ཤོ་ལོ་ཀ་57་པ་ཞུས་པ་ཡིན་ན། དེ་ནི་དམ་ཆོས་དཀོན་མཆོག་ཐམས་ཅད་དང་། མཆོད་རྟེན་རྣམས་དང་སྐུ་གཟུགས་ལ། རིན་ཆེན་མེ་ཏོག་ལ་སོགས་ཆར། རྒྱུན་མི་འཆད་པར་འབབ་པར་ཤོག་གསུངས་འདུག་ག་ལ། འི་དོན་དག་པོ་ཅི་གསུང་ང་མཛད་དེ་ནོག་ཞུ་ཉམ་པོ་ཡུལ་ལ་སྨོན་ལམ་གྱི་མཆོད་པ་ཞུ་ནོག་པ། ཡང་མཁས་པ་མང་པོ་ཞིག་གི་ཡུལ་ལ་ཏེ་ནེ་རྒྱུན་མི་འཆད་པར་བྱིན་གྱིས་བརླབས་པའི་མཆོད་པ་ཞུ་རུག་ག་ལ། ཡང་ན་མཆོད་པ་རྒྱུན་མི་འཆད་པ་ཏེ་ནེ་བྱིན་གྱིས་བརླབས་པའི་མཆོད་པ་ཟེར་ཏེ་ཟུག་ཞུས་ཏེ་ནོག། དོན་དག་པོ་ཙོགས་ཤིག་ནོག། ག་ཟུག་ནོག་ཞུ་ཉམ་པོ་ཏེ་ནེ་ཕྱག་དཔེ་ཁུ་རེ་ནེ་གཟིགས་སང་ང་ལ། དང་ལྟ་ག་ཏེ་ནེ་ང་དང་མཆོད་པ་ཙམ་ཞིག་ཕུལ་ལ་ཡོད་ན་ཏེ་ཚང་མ་བསྡུས་པ་ཡིན་ན་ཅི་ཕུལ་ལེ་ཞུ་ཉམ་པོ་ཏེ་ནེ་དམ་ཆོས་དཀོན་མཆོག་ཐམས་ཅད་དང་ཞུ་རུག་ག་ལ། དམ་ཆོས་ཞུ་ཉམ་པོ་ཏེ་ནེ་ལུང་གི་ཆོས་ང་དང་ཅི་ཀྱང་རྒྱས་པར་བྱས་པ་ཡིན་ན་ཏེ་ནེ་ཆོས་ཕུང་84000། བསྡུས་བཏང་པ་ཡིན་ན་ཏེ་ནེ་ང་དང་འབྲིང་དུ་བྱས་པ་ཡིན་ན་གསུང་རབ་ཡན་ལག་12་ན་བསྡུ་བྱ་ཡོད་ཀྱག། དགུའི་ན་བསྡུ་བྱ་ཡོད་ཀྱག། ཏེ་ནེ་ང་དང་ཏེ་སང་བསྡུས་བཏང་པ་ཡིན་ན་ཏེ་ནེ་ང་དང་ལུང་སྡེ་སྣོད་གསུམ་གྱི་ཟེར་ནོག། ལུང་སྡེ་སྣོད་གསུམ་ཞུ་ནོག་པ། འོ་ཏེ་ཙོགས་སེ་ཏེ་ནེ་ང་དང་དམ་ཆོས་ཞུ་ཅེས། དཀོན་མཆོག་ཐམས་ཅད་དང་ཞུ་ཉམ་པོ་ཏེ་ནེ་རྟོགས་པའི་ཆོས་ཅི་ནོག་ཞུ་ཉམ་པོ། ད་ལུང་གི་ཆོས་ཏོ་ཆེ་རྟོགས་པའི་ཆོས་འགོག་ལམ་གཉིས་ཞུས་ཏེ་ནོག། འོ་ཏེ་ཚང་མའི་རྟེན་པོ་ཅི་ནོག་ཞུ་ཉམ་པོ་མཆོད་རྟེན་གླེགས་བམ་པོ་ཏེ་ནེ་ང་དང་ཅི་ནོག་ཟེར་ན་ཁོང་གི་མཆོད་པའི་རྟེན་པོ་ནོག། ང་དང་མཆོད་པ་ཕུལ་ཟེར་པོ་ཆོས་ལ་མཆོད་པ་ཕུལ་ཟེར་ན་ང་དང་ཕུལ་ཟེར་ཐོབ་མ་ནོག་པ། ད་ཏེ་ནེ་གསུང་རབ་ཡན་ལག་12་ཡན་ལག་12་ཡན་ལག་དགུ་ཡོད་ས། ཏེ་ན་ཙོགས་ཀ་ཏེ་ནེ་ཆོས་ཕུང་84000་ཡོད་ཁན་ནི་ཏེ་ནེ་བཀའ་འགྱུར་དང་བསྟན་འགྱུར་རི་ཏེ་ནེ་གླེགས་བམ་པོ་ལ་ཏེ་ནེ་ང་དང་མཆོད་པ་ཕུལ་བ་ཟེར་ནི་ཏོ་ཏེ་ནེ་ཆོས་དཀོན་མཆོག་གི་མཆོད་པའི་རྟེན་ཡིན་ནོག་ཞུས་ཏེ་ནོག། མཆོད་རྟེན་མཆོད་རྟེན་ཟེར་ཉམ་པོ་ཏེ་ནེ་ཕི་ལོག་ག་ཏེ་ནེ་ང་དང་སངས་རྒྱས་སི་ཐུགས་མཚོན་ཁན་ནི་ཏེ་ནེ་ང་དང་ད་རྡོག་རྡོག་ཏེ་ནེ་བོ་ལ་ང་དང་མཆོད་རྟེན་ད་ཡིན་ནོག། ཏེ་ཡིན་ན་ཏོ་ལ་གཅིག་པོ་ལ་གོ་ཆ་མ་ནོག། མཆོད་རྟེན་ཟེར་ན་མཆོད་པ་ཕུལ་ཆ་སི་རྟེན་པོ་ལ་མཆོད་རྟེན་ཞུ་ནོག་པ། ཏེ་ནེ་མཆོད་རྟེན་པོ་ལ་ང་དང་ཅི་ཡ་ཚང་ཕྱག་དཔེ་ཚང་མ་མཆོད་རྟེན་ཡིན་ནོག། སྐུ་འདྲ་ཚང་མ་མཆོད་རྟེན་ཡིན་ནོག། ཏེ་ན་ཙོགས་ཀ་སངས་རྒྱས་སི་ཏེ་ནེ་སྐུ་པར་གུན་ན་མཆོད་རྟེན་ཡིན་ནོག། ཏེ་ན་ཙོགས་ཀ་ཏེ་ནེ་ང་དང་ཐང་ཀ་ལ་སོགས་པ་ཏེ་ཚང་མ་མཆོད་རྟེན་ཡིན་ནོག་ག་ལ། མཆོད་རྟེན་རྣམས་དང་ཟེར་དུག་ག་ལ། སྐུ་གཟུགས་ལ་ཟེར་ཉམ་པོ་སྐུ་གཟུགས་པོ་ཏེ་ནེ་ང་དང་ད་ང་དང་སྐོས་བཏང་ཁན་ཟེར་ནོག་པ། ཡང་ན་ཏེ་ནེ་ང་དང་ཤིང་ང་སྐོས་ཁན་ཅིག་ན་འདྲེ་ནོག། ཡང་ན་ཏེ་ནེ་ང་དང་སྐུ་གཟུགས་པོ་ལ་ཏེ་ནེ་ཅི་ཡོད་ནོག་ཞུ་ཉམ་པོ་རིང་བསྲེལ་སྙིང་པོ་ཅན་ཏེ་ཟུག་ག་ཡོད་ཁན་ན་ཏེ་ནེ་ང་དང་མཆོད་རྟེན་ན་ཡོད་ཀྱག་ག་ལ། ཏེ་ན་ཙོགས་ཀ་ཏེ་ནེ་སྐུ་གཟུགས་རི་མོ་བྲིས་ཁན་ན་ཡོད་ཁན་ནོག། ཏེ་ན་ཙོགས་ཀ་འབུར་དུ་ཐོན་ཁན་ན་ཡོད་ད་འདྲི་ཀྱག། ཨ་ནི་ང་དང་བླུགས་བཏང་ཁན་ནི་རྫོགས་ཅོས་ཁན་ནི་ཏེ་ནེ་ཏེ་ཟུག་ག་སྐུ་གཟུགས་ཡོད་ཀྱག་ག་ལ། ཏེ་ཚང་མ་ལ་ཟེར་ཏེ་ནོག། མཆོད་རྟེན་རྣམས་དང་སྐུ་གཟུགས་ལ། ཏེ་ནེ་དུས་རྒྱུན་དུ་ནམ་ཡིན་ན་ཏེ་ནེ་ཅི་ནོག་ཞུ་ཉམ་པོ་རིན་ཆེན་མེ་ཏོག་ལ་སོགས་ཆར་ཟེར་དུག་ག་ལ། དུས་རྒྱུན་དུ་ནམ་ཡིན་ན་ཏེ་ནེ་རིན་པོ་ཆེ་ཏེ་ནེ་བརྒྱ་ཕྲག་མང་པོ་ཏེ་ཡང་མེ་ཏོག་མང་པོ་ཏེ་ནེ་ཆར་པ་ཏེ་ནེ་དུས་རྒྱུན་དུ་བབས་ཤིག་ཟེར་ཏེ་ནེ་སྨོན་ལམ་རྒྱབ་ཟེར་ནོག་པ། རྒྱུན་མ་ཆད་པར་དུས་རྟག་ཏུ་ནམ་ཡིན་ན་ཏེ་ཟུག་ག་ཏེ་ནེ་མཆོད་པ་ཏེ་ནེ་བབས་ཤིག་ཞུ་ཉམ་པོ། ད་འི་ཚུགས་པ་ཏེ་ནེ་ང་དང་བླ་ན་ཡོད་པའི་མཆོད་པ། ཏེའི་ནང་ཡང་ཡིད་ཀྱིས་སྤྲུལ་པའི་མཆོད་པ། ཏེའི་ནང་ནས་ཀྱང་ད་ང་དང་ཁ་ཅིག་ཏེ་ནེ་ང་དང་སྨོན་ལམ་གྱི་མཆོད་པ་ཟེར་ཐ་མ་སྨོན་ལམ་གྱི་མཆོད་པ་ཏོ་ཚར་ཟེར་ཏེ་ནོག་ཡ་ལེ།